ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ରେଡିମେଡ୍ ଚାଉଲ୍ ଗୁଣ୍ଡର ଚକେଲ୍ ବନଉଛେଁ। ଇଟା ସେ ଅରୁଆ ଚାଉଲ୍‌କେ ଆଉ ବିରିକେ ଶୁଖା ଯେନ୍ ପିସେଇ କରି ରଖିଥିସନ୍, ହେଥିର୍ ଚକେଲ୍ ଏ। ଏଟା ନିନି ଆମର୍ ଶୁଇଛେ, ନୁହେଁ ଉଠେ, ଏଟା ଡବା ଗୁରସ୍ ପିଉଛେ। ଆଉ ସକାଲର୍ 6 ବଜେର ଭିଡିଓ ଏଇଟା, ବୁଧବାର ଦିନର୍। ଆଜକା ଅପଲୋଡ୍ କରମି। ଏଟା ତୁଷାର ସ୍କୁଲ ଯିବା ରେଡି ହେଲାନ, ରେନିକୋଟ୍ ପିନ୍ଧିକରି। ଦେଖୁନ୍, ଆମର୍ ଆଡ଼େ ଟିକେ ଝିପିର୍ ଝିପିର୍ ପାଏନ୍ ବର୍ଷା ହଉଛେ। ଆପଣ କେନୁ ଭିଡିଓକେ ଦେଖୁଛନ୍ ଯେ, ଆପଣକର୍ ଆଡ଼େ ପାଏନ୍ ବର୍ଷୁଛେ କେଁ ବତାବେ କମେଣ୍ଟ କରି କରି। ଏଟା ଦେଖୁନ୍, ମୁଇଁ ସବୁ କାମ୍ ସାରି କରି, ଗଧା ବୁଡ଼ା କରି କରି ସାରି କରି ଆସିକରି ଏଟା ରନ୍ଧା ବଢ଼ା ଷ୍ଟାର୍ଟ କଲିନ। ଆଜକା ଏଟା ଆମିଲ୍ ରାନ୍ଧମି କହୁଛେଁ। ଏଟା ଜହ୍ନି ବାଲା ଆମିଲ୍ ରାନ୍ଧମି କହୁଛେଁ। ଆପଣ ଲେଥା କହେସନ୍ କି ଆମିଲ୍ କହେସନ୍ ଆପଣକର୍ ଆଡ଼େ ଯେ ବତାବେ। ଏଟା ମାଖନ୍ ଆଉ ଜହ୍ନି, ବାଇଗନ୍ ଆଉ ଟମାଟର୍ ସବୁ କାଟି କରି ରଖି ଦେଇଥିଲି। ଏଟା ଦେଖ, କଢ଼େଇଥି ତେଲ୍ ଦେଇକରି ଗରମ୍ ହେଲା ପରେ ଏଟା କଡିକେ ଦେଇ ଦେଇଛେଁ। ଟିକେ ଭାଜି ହେବା ପରେ ଏଟା ଇଆଡ଼େ ପୁଟଲ୍ ଆଲୁକେ କାଟି କରି ଥୁଇଥିଲି ଭଜା ବନାମି କହିକରି। ଏଟା ଦେଖ, କଡିଟା ଲାଲ୍ ହେଲା ପରେ ତାପରେ ଟମାଟରକେ ଦେଇଦେବେ। ଏଟା ସବୁ ଯାହା କାଟିଥିଲି ଦେଇଦେଲି। ଏଟା ସିଝବାର୍‌କେ ଟିକେ ଲାଗ୍‌ବା ଟାଇମ୍। ଆମେ ଯିମୁ ଅଙ୍ଗନବାଡ଼ିକେ ଛତୁଆ ଅଣ୍ଡା ନେଇ। ନିନିର୍ ଆମର୍ ମ୍ୟାଡ଼ାମ୍ ଫୋନ୍ କରିଥିଲା, ବେଲେ ଇଟା ରାନ୍ଧି ଦେସିଁ ଟିକେ ଜଲ୍ଦି। ଜଲ୍ଦି ରାନ୍ଧି ବାଢ଼ି କରି ସାଏଲେ ଦୁକାନ୍ ଯିମୁ କହୁଥିଲି। ପାଏନ୍ ବର୍ଷାଟା ବି ଛାଡ଼ବା କି ନି ଯେ କିଏ ଜାନିଛେ ଆଜକା। ଦେଖୁନ୍ ଇଆଡ଼େ ଆଉ ଟିକେ ଲାଗ୍‌ବା, ଇଟା ସିଝାଇ ସିଝା କରି ଥୁଇ ଦେସିଁ, ଆଏଲେ ପରଝିମି। ଦେଖୁନ୍ ମୋର୍, ଆପଣ କେନ୍ କେନ୍ ନୁ ଭିଡିଓକେ ଦେଖୁଛନ୍ ଯେ ବତାବେ କମେଣ୍ଟ କରି କରି। ଦେଖୁନ୍, ଏଥି ପାଏନ୍ ଦେଇଦେଲି। ଏଟା ଏଛେନ୍ ସିଝି ଯିବା ବେଲେ ସିଝେଇ ସିଝା କରି ଥୁଇଦେମି। ଆଉ ନିନି ଆଉ ମୁଇଁ କରି ଯିମୁ ଏଟା ଅଙ୍ଗନବାଡ଼ିକେ। ନିନି ଆମର୍ ରେଡି ହେଲାନ ଯିବାର୍ ଲାଗି, ବାହାରଲାନ। ଦେଖୁନ୍, ଏଦେ ବାହାରକେ ଆଇଗଲାନ, ଗାଡ଼ିରେ ବସୁଛେ, ତାର୍ ବେବିକେ ଧରିଛେ। ନାଇଁ ନାଇଁ କହୁଛେଁ ଯେ ନେମି କହୁଥିଲା। ତାପରେ ଫେର୍ ରଖିଦେଲି, ତାର୍ ବେବିକେ ରଖଲି। ଆଉ ଏଟା ଯାଉଛୁଁ, ଦେଖୁନ୍, ଆସି ବି ଗଲୁନ ଯାଇକରି। ଆଇକରି ଅଣ୍ଡା ଭୁଜିଆ ବନେଇ ଦେଇଥିଲି ତାର୍ ଲାଗି, ଖାଉଛେ ଭାତ୍, ଦାଏଲ୍ ଆଉ ଅଣ୍ଡା ଭୁଜିଆ। ଦେଖୁନ୍, ବାକି ସବଜି ତ ଏଛେନ୍ ହେତ୍କି ଖାଇ ନୁହେଁ ଜାନେ। ଖୁଏଇଦେଲେ ଭଲ୍‌ସେ ଖାଏସି, ଏଟା ଦେଇଦେଲେ ଖେଲୁଥିସି। ଏଟା ଦେଖ, ପୁଟଲ୍ ଆଲୁ ଭଜା ଆମିଲ୍ ତୁନ୍ ରେଡି ହେଇଗଲା। ଆଜିର ତୁନ୍ ଦେଖ, ପୁଟଲ୍ ଆଲୁ ଭଜା, ଦାଏଲ୍ ଆଉ ଭୁଜିଆ। ଆଉ ଏଟା ତୁଷାର ଆସିଗଲାନ ସ୍କୁଲନୁ, ଆସିକରି ରେଡି ହେଇକରି ଗାଧି ବୁଡ଼ି କରି ଦେଖ ବସିଛେ ଏଟା ଖାଏବାର୍ ଲାଗି। ଆଜିର ସମ୍ବଲପୁରୀ ଭ୍ଲଗ୍‌ଟା ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର। ଆଉ ତୁଷାର ଆମର୍ ଖାଉଛେ ଦେଖୁନ୍।